ພີ່ນ້ອງ ເປັນນ້ຳຕູ້ເຢັນອີ່ຫຼີ ເຮັດໃຫ້ຄ່າໄຟເຮົາພຸ່ງສູງເນາະ. ແລະ ບາດນີ້ FC ນະ ເພິ່ນສົງສານນ້ອງໂຕກຽວພີ່ນ້ອງ ທີ່ວ່າເສຍຄ່າໄຟແພງ ແລ້ວກະບໍ່ມີຕູ້ເຢັນໃຊ້ເນາະ ເພາະວ່າຕູ້ເຢັນໄຟຮົ່ວພີ່ນ້ອງ ມັນບໍ່ແຈກ ຕູ້ເຢັນມັນໄມ່ເຢັນຫັ້ນນະ ມັນກໍເລີຍກິນໄຟເນາະພີ່ນ້ອງ. ແລະ ມື້ນີ້ເພິ່ນກໍເລີຍໃຫ້ນ້ອງໂຕກຽວນະມາຊື້ຕູ້ເຢັນຢູ່ເຊໂນພີ່ນ້ອງ ນ້ອງໂຕກຽວກໍເລີຍວ່າຊິໄປເບິ່ງເນາະ ແລ້ວກະເບິ່ງຫຼາຍໆຮ້ານ ວ່າລາຄາມັນຊິປະມານເທົ່າໃດ ເພາະວ່າຢູ່ໄທນະ ເອື້ອຍເທບເພິ່ນຊື້ 8.3 ຄິວນະພີ່ນ້ອງ 7,200 ເນາະ ຢູ່ລາວກະໄປເບິ່ງວ່າຊິເທົ່າໃດເນາະ. ກ່ອນຊິໄປເບິ່ງນະ ນ້ອງໂຕກຽວກະຊິເບິ່ງຮ້ານຢູ່ໃນຕະຫຼາດກ່ອນ ແລ້ວກະຊິພາໄປເບິ່ງຮ້ານທີ່ເພິ່ນນັ້ນນຳເຂົ້າຕູ້ເຢັນ ແລ້ວກະສິນຄ້າເຄື່ອງໃຊ້ໄຟຟ້າຈາກໄທພີ່ນ້ອງ ວ່າລາຄາຊິຕ່າງກັນຫຼາຍບໍ່ພີ່ນ້ອງ ກະໄປເບິ່ງນຳກັນເລີຍເນາະ ໄປ. ອັນນີ້ເປັນຮ້ານຂາຍລົດໄຖນາພີ່ນ້ອງ. ລົດໄຖນາໂກເດັນ ຖ້າແມ່ນຂອງໄທນະຕ້ອງຄູໂບຕ້າເນາະນ້ອງເນາະ. ເດ້ ອັນນີ້ຫະ ບຶດເລີຍນ້ອງ ໂຕເປັນກໍນີ້ ຂອງເຮົາຊື້ຫະ. ເຂົ້າທາງນີ້. ບໍ່ມີເນາະ ແບບອັນລົດໄຟຟ້າໂຕອັນເປັນແກນຫັ້ນນະພີ່ນ້ອງ ເໝືອນລົດແກນຟີລາໂນ. ໂຕໃດຕູ້ເຢັນນັ້ນ ຄິວ 8.3 8.3 ເອົາຕູ້ເຢັນເບິ່ງ ໃສ່ຫຼາຍຢູ່. ອັນນີ້ບໍ່ 8.3 ໂຕນ້ອຍໆໜຶ່ງ. ອັນນີ້ລາຄາບໍ່ນີ້ ລາຄາຂາຍ? ແມ່ນ 8,900 6 ລ້ານ 8,900 ບາດ ໂຕນີ້ 6 ລ້ານ. ອັນນີ້ລຸ້ນຫຍັງ? ໂຕນີ້ຊຳຊຸງຄືກັນ ແຕ່ໂຕນີ້ 9 ຄິວ. ອໍ ໂຕນີ້ 9 ຄິວ. ເປັນເງິນບາດເທົ່າໃດໂຕນີ້? ໂຕນີ້ເງິນບາດ 9,900. ອັນນີ້ 9,900 ຈັກຄິວກໍ 9 ຄິວ 9 ຄິວ 9,900 ບາດໂຕນີ້. ວ້າວ ໂຕນີ້ແຮງຊິແພງເລີຍ ເປັນ 10 11 ຄິວບໍ່ໂຕນີ້? ໂຕນີ້ 10 ຄິວ 10 ຄິວ. ເທົ່າໃດໂຕນີ້? ໂຕນີ້ 11,800. 11,800 ໂຕນີ້. ວ້າ ໃຫຍ່ຄັກເນາະ. ນີ້ໃຫຍ່ຂະໜາດເລີຍເນາະ ເບິ່ງທາງໃນ 10 ຄິວໂຕນີ້ 11,800 ບາດ. ໄປເລາະເບິ່ງກ່ອນເນາະ ເລາະເບິ່ງກ່ອນເດີ. ດຽວເຮົາຊິໄປເບິ່ງອີກຮ້ານໜຶ່ງເນາະ ເພິ່ນກໍນຳເຂົ້າຈາກໄທຄືກັນ ຕູ້ເຢັນພີ່ນ້ອງ. ປາດ ຫຼາຍຂະໜາດ ຜ້າຫົ່ມເດ້ພີ່ນ້ອງ ຫຼາຍ. ມາ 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 ໄປເບິ່ງພຸ້ນລະ ຕູ້ເຢັນຢູ່ພຸ້ນລະພີ່ນ້ອງເອີຍ. ໝໍ້ຫຸງເຂົ້າ ນີ້ຕູ້ເຢັນນ້ອຍກໍມີ ສອງຊັ້ນກໍມີພີ່ນ້ອງນີ້ ຕູ້ເຢັນນ້ອຍ. ແຕ່ວ່າຈຸດປະສົງຂອງເຮົາເນາະ ຢູ່ພີ້ເລີຍ ຢູ່ພີ້ ເບາະ ລາຄາໂປ. ໂອ້ ວັນນີ້ມີລາຄາໂປດ້ວຍ. ແຕ່ວ່າຮ້ານນັ້ນນະ ມັນບໍ່ໄດ້ມີ ມີຢູ່ຫ້າດາວ ແຕ່ວ່າມັນບໍ່ມີອັນສະຫຼາກ ບໍ່ມີພາສາໄທນະ. ແຕ່ວ່າຮ້ານນີ້ຮູ້ສຶກວ່າສີຢາກສົດໃສກວ່າເນາະ ເພາະວ່າຮ້ານນີ້ເປັນຮ້ານທີ່ອັນນຳເຂົ້າຈາກໄທໂດຍຕົງເລີຍນະ. ແມ່ນແລ້ວ ຂາຍລົງເດ້. ນີ້ ອັນນີ້ນະ ແຕ່ວ່າ ຈັກຄິວນີ້ນະ ຮ້ານນັ້ນບໍ່ໄດ້ຫໍ່ປານນີ້ເດ້ໂຕກຽວ ບໍ່ໄດ້ຫໍ່ເນາະ ແຕ່ວ່າເພິ່ນກໍເອົາຕົວໃໝ່ໃຫ້. ແມ່ນ ແຕ່ວ່າອັນນີ້ ຕ່ວ່າເຮົາລ້າງສະຕັອກເຄື່ອງ ລາຄາພິເສດ ແຕ່ເຄື່ອງແມ່ ແຕ່ເຄື່ອງມືໜຶ່ງເບິດເລີຍ. ໂອ້ ເບິດຮ້ານເລີຍ ເປັນເຄື່ອງມືໜຶ່ງ. ລາຄາ ໂດຍ ໂຕນີ້ລາຄາເອື້ອຍຂາຍແມ່ນ 8,000 ປາຍເນາະ ແຕ່ວ່າເຊັກກ່ອນ ລາຄາລ້າງສະຕັອກ. ລ້າງສະຕັອກແລ້ວເພິ່ນຊິນຳເຂົ້າມາໃໝ່ເນາະ. ແມ່ນ ແຕ່ຮັບປະກັນວ່າທຸກໂຕແມ່ນມືໜຶ່ງເບິດເລີຍ. ໂດຍ ຮັບປະກັນຄືເກົ່າ ປີໜຶ່ງຄືເກົ່າ. ແຕ່ແບບວ່າເຮົາຫຼຸດລາຄາລົງມາຊື່ໆ. ໂຕນີ້ຫຼຸດໃຫ້ລາຄາ 8,300. ໄກບໍ່ເຮືອນ? ຖ້າບໍ່ໄກແມ່ນຍັງສົ່ງຟຣີ. ສົ່ງຟຣີ. ແມ່ນ ສົ່ງຟຣີ. ໂດຍ ມີສົ່ງຟຣີ. ອໍ ສົ່ງຮອດເຮືອນເລີຍ. ໂດຍ ວ້າ ຄືດີແທ້. ແມ່ນ ເພາະວ່າໂຕນັ້ນເປັນອັນໂປຂອງຮ້ານຢູ່ແລ້ວ. ຖ້າວ່າຫຼຸດລາຄາລົງອີກ ຈະບໍ່ສົ່ງກໍໄດ້ບໍ່? ດຽວເຊັກເບິ່ງກ່ອນວ່າຫຼຸດໄດ້ອີກເທົ່າໃດ. ດຽວເຊັກກ່ອນວ່າຫຼຸດໄດ້ອີກເທົ່າໃດ. ເປີດທາງໃນໄດ້ບໍ່? ໄດ້ ໄດ້. ສົ່ງຟຣີ. ສົ່ງຟຣີ ເພາະວ່າເຂດໃກ້ຄຽງແມ່ນລູກສົ່ງຟຣີແມ່. ອໍ ແມ່ນ ແລ້ວເຮົາຈະເອີ້ນພະນັກງານເພິ່ນມາ ມີສອງໜ່ວຍ ເປັນລຸ້ນດຽວກັນ ໂຕນັ້ນກັບໂຕນີ້ເລີຍ ຈ້ະ ໜ້ອຍໜຶ່ງ. ມີສີດຳກັບສີນີ້ ອັນນີ້ສີໂຕເກົ່າໂຕກຽວ. ສີດຳ ອັນນີ້ບໍ່ ສີດຳ? ບໍ່ແມ່ນເນາະ. ໂດຍ 8.5 ຄິວຄືກັນ. ນ້ອງມັກໂຕໃດເອົາໂຕນັ້ນ. ສີນີ້ເນາະ. ເອີ ຄືໂຕເກົ່າ. ໄດ້ສີເກົ່າ ໄດ້ໂຕນັ້ນ. ເອົາສີໃໝ່. ໄດ້ ໄດ້ ເພາະວ່າເຮົາຈະຮັບປະກັນປີໜຶ່ງໄປເລີຍ. ຮັບປະກັນ 1 ປີ. ໂອ້ ຄັກເລີຍ. ແບບວ່າເຊວອອກ ເຊວອອກ ຮັບປະກັນບໍ່ໄດ້ໃດ໋ ຍັງຮັບປະກັນຄືເກົ່າ. ແລ້ວໂຕກຽວມັກບໍ່? ເພາະວ່າພາຍໃນຈະ ບໍລິການດີຂະໜາດເລີຍ. ບໍລິການປະທັບໃຈເພິ່ນວ່າ. ໂດຍ ເພາະວ່າຕຽມແຜນປະມານໜຶ່ງແລ້ວວ່າຢາກເຮັດໂປລຸ້ນ. ເຂົາບໍ່ຮູ້ຊ່ອງກໍເບິ່ງຄົນຫາເງິນນີ້ເນາະ ເຮັດໄດ້ກໍຫາ ໄດ້ ໄດ້. ເພາະວ່າເອົາເມືອມື້ນີ້ກໍແນະນຳປະມານສອງຫາສາມ. ເອົາ ເພິ່ນກຳລັງແກະໄດ໋ພີ່ນ້ອງເອີຍ. ພີ່ນ້ອງແກະໃຫ້ເບິ່ງຂ້າງໃນ. ແມ່ນ. ຮ້ານນີ້ເປັນຮ້ານອັນປະຈຳບ່າວກຽວ. ແມ່ນແລ້ວ. ຮັບປະກັນວ່າສິນຄ້າທຸກໂຕແມ່ນນຳເຂົ້າມາຈາກໄທ. ອັນນີ້ເປັນຕູ້ອັນນ້ອຍ ນຳເຂົ້າມາຈາກໄທທັງເບິດເລີຍ. ສີແບບຂອງສາວສຸກເນາະ ໂຕນີ້ເນາະ. ໂດຍ ເພາະວ່າເຮົາຈະເຮັດໃບຮັບປະກັນຄືເກົ່າ. ຮັບປະກັນ 1 ປີ. ບໍລິການທຸກລະດັບປະທັບໃຈ. ເອົາ ໂຕກຽວ. ລົງໂຕຢູ່ເຮືອນຈັກຄິວ? ບໍ່ຮູ້ ໄມ່ຮູ້ເໝືອນກັນ. 8.5 ຄິວ. ໂຕຂອງໄອເທ ໂອ້ ຂ້າງໃນມັນຄັກໃດ໋. ບໍ່ຄືໂຕເກົ່າໃດ໋. ທັນສະໄໝຂະໜາດ. ອັນທາງໃນໂຕນັ້ນກະສີແບບນີ້ບໍ່ ຂ້າງໃນອັນນີ້? ໜາຄັກ. ໂອ້ ຄັກອັນນີ້ໂຕກຽວ. ໃຫຍ່ກວ່າຢູ່ເຮືອນໄດ໋ໜູ. ໂຕນັ້ນໜ້າຈະ 8 ຄິວ. ແມ່ນບໍ່? ບໍ່ໄດ້ເບິ່ງ. ໂຕກຽວຊອບມາກວ່າຊັ້ນ. ມັນບໍ່ຄືແຕ່ສີເນາະ ກັບໂຕນີ້ນະ. ໂຕກຽວເອົາສີໂຕນັ້ນເນາະ. ເອົາບໍ່? ມັນດູສະອາດນະ. ໂຕນີ້ມັນຄືເກົ່າ. ໝົ່ນໆເນາະ. ຄືກັນບໍ່ ຫຼືວ່າຄົນລະສີ? ເອົາສີນັ້ນບໍ່? ສີດຽວກັນ. ສີດຽວກັນ ແຕ່ກໍໂອເຄຢູ່ໂຕກຽວ. ນະ. ແລ້ວເພິ່ນກໍ ເຮົາມາຊ່ວງຖືກໂປອີ່ຫຼີເນາະ. ຊ່ວງແບບໂປສົ່ງຟຣີ. ໃຊ່. ເຂດໃກ້ຄຽງເນາະ. ສົມພັດວິໄລ. 30 ບໍ່ 20 ເນາະ. ຕໍ່ເພິ່ນອີກແຫຼະ ໃຫ້ ເອົາເມືອເອງ. ໃຫ້ອັນພີ່ເຂີຍມາຍົກຊ່ອຍ ຕອນແລກພີ່ເຂີຍມາເດ້. ໃຊ່ ໃຊ່. ຍົກສາມຄົນກໍໄດ້. ດຽວເພິ່ນຊິຫຼຸດໃຫ້ເທົ່າໃດວະ ບໍ່ໄດ້ສົ່ງນະ. ຈາກ 8,300 ເນາະ. ເນາະ. ປ້າ ພີ່ນ້ອງ ຖືກກວ່າຮ້ານນັ້ນອີກ. ຮ້ານນັ້ນນະ ເຮົາບໍ່ຮູ້ວ່າເປັນຂອງໄທເນາະ ແຕ່ວ່າຮ້ານນີ້ນະຂອງໄທ 100% ເພາະວ່າເພິ່ນແບບ ເຮົາເຫັນເພິ່ນໄປຊື້ໄທເດ້. ແມ່ນ. ມີເຄື່ອງໃຊ້ໄຟຟ້າຫຼາຍຢ່າງເລີຍ. ໂຕກຽວຢາກໄດ້ຜ້າຫົ່ມວ່າຊັ້ນ. ໄດ້ເທົ່າໃດ? ແບບວ່າບໍ່ຕ້ອງໄປສົ່ງພຸ້ນນະ ບໍ່ເອົາໂປສົ່ງແຫຼະ ເອົາໂປຫຼຸດເອົາ. ຫຼຸດລາຄາສົ່ງໃຫ້ເພິ່ນອີກກໍໄດ້. ອັນດຽວເຊັກນຳປອກວ່າລາຄາສົ່ງປົກກະຕິສົ່ງເທົ່າໃດ. ໂອເຄ. ໂດຍ. ຊື້ງ່າຍຂາຍງ່າຍ. ຊື້ງ່າຍຂາຍງ່າຍ ຊື້ງ່າຍຂາຍຄ່ອງ. ແມ່ນ ຊື້ງ່າຍຂາຍຄ່ອງຄັກຂະໜາດ. ອັນນີ້ກໍນຳເຂົ້າຈາກໄທນະ ເປັນແບບຜ້າປູ ເປັນຜ້າປູທີ່ນອນເນາະ ຄັກຂະໜາດເລີຍ. ແຕ່ວ່າມັນມີແຕ່ອັນໃຫຍ່ນີ້ນະ ມີແຕ່ 6 ຟຸດ ແຕ່ວ່ານ້ອງຈະໄດ້ 3.5 ຟຸດ ແບບເຮັດນອນຄົນດຽວຫັ້ນນະ ຍັງບໍ່ມີເນາະ. ດຽວເຄື່ອງຊິເຂົ້າມາອີກ ທຸກຢ່າງນະແມ່ນນຳເຂົ້າຈາກໄທ ງາມໆ ນີ້ນະ ເບິ່ງໃກ້ໆເນາະ. ໃຜມີຄູ່ນະເອົາໄປເລີຍພີ່ນ້ອງ 6 ຟຸດນີ້ເນາະ. 520 ບາດ. 520 ບາດ. 520 ບາດ. ພັດລົມກະ ປ້າ ພີ່ນ້ອງ ພັດລົມເຕັມເລີຍ ຂອງໄທ ທຸກຢ່າງໃນຮ້ານນີ້ກໍຄືເພິ່ນນຳເຂົ້າຈາກໄທເບິດເລີຍເນາະ. ກະເປົາເດີນທາງຕອນນັ້ນຫາຊື້ທົ່ວເຊໂນບໍ່ມີ. ກະເປົາເດີນທາງ ບໍ່ແມ່ນແມ່ຫວາຢາກໄດ້ພັດລົມລະບໍ່? ໂອ້ ແມ່ຫວາຢາກໄດ້ພັດລົມ. ມັນນ້ອຍຄັກເພິ່ນວ່າ ກະເປົາເດີນທາງ. ເຫັນຂອງໃຜນ້ອຍໆ ມີນ້ອງ ພໍດີສ່ຳນີ້ນະ ໄປທ່ຽວແບບສອງສາມມື້ເນາະ. ຂອງນ້ອງນ້ອຍສ່ຳນັ້ນແຫຼະ. ບໍ່ ເທົ່າໃດຢູ່ ມັນຊິຢູ່ໄທ? 300 ກວ່າບາດ. ອັນນີ້ເທົ່າໃດ? 48. ຕູ້ຊັກຜ້າກໍມີເນາະ ງາມເດີໂຕກຽວ ງາມຫວາ. ລາຄາເທົ່າໃດ ລອງຖາມເບິ່ງເນາະ ນ້ອງນ້ອຍຊື້ໄທ 300. ຊື້ໃນຕໍ່ໆໄງ. ຮ້ານນີ້ຄົນເພິ່ນນິຍົມໃນໂຕກຽວ ເພາະວ່າຄົນລາວໝັ້ນໃຈຂອງໄທເນາະ. ຄົນລາວຊອບຊື້ຂອງໄທ. ໃຊ່ ເພາະວ່າມັນດີນະພີ່ນ້ອງ ມີຮັບປະກັນ ສິນຄ້າໄທ. ເພິ່ນກຳລັງເຄື່ອນອອກມາພີ່ນ້ອງນະ ເຮົາກໍຍັງບໍ່ຮູ້ວ່າເພິ່ນຊິລົດໃຫ້ເຮົາເທົ່າໃດເນາະ. ອັນນັ້ນນະ 8,500 ຄິວນະ 8,900 ໂນ່ ຮ້ານນັ້ນນະພີ່ນ້ອງເນາະ 8,900. ຮ້ານນີ້ຫາ ແບບວ່າເຮົາອັນ ມັນກໍເປັນຂອງໄທ ແບບມີພາສາໄທເລີຍ. ຮ້ານນັ້ນບໍ່ເປັນພາສາໄທເດ້. ຮ້ານນັ້ນບໍ່ມີໂປໃດ ແຕ່ວ່າຮ້ານນີ້ເພິ່ນມີໂປ. ແລ້ວກະຮ້ານນັ້ນນະບໍ່ມີພາສາໄທອີກໃນສະຫຼາກເນາະ. ແມ່ນເນາະ ອັນນີ້ເພິ່ນລ້າງສະຕັອກໃຫ້ເຮົາເນາະ. ໄປ ດຽວເຮົາເຂົ້າໄປຖາມເບິ່ງລາຄາທີ່ເພິ່ນລົດໃຫ້ເຮົາຫັ້ນນະ ວ່າເພິ່ນລົດໃຫ້ເຮົາເທົ່າໃດເນາະ ຈາກ 8,300 ຈະເຫຼືອເທົ່າໃດ. ຄັກເດ້ພີ່ນ້ອງ ຂອງໃໝ່. ໄຂ່ເບີສອງເລີຍ. ໂອ້ ສວຍມາກ. ອໍ ໂອເຄ ລຽບຫຼູດູແພງເນາະ. ໂຕກຽວ ຕູ້ເຢັນເກົ່າເຮົານະຈັກປີລະ? ອັນຕູ້ເຢັນເກົ່າເຮົາຈັກປີລະ? ບໍ່ໄດ້ 10 ບໍ່ເຖິງເທົ່າໃດ ຫຼາຍປີ ເນາະ ຫຼາຍປີ ບໍ່ຕ່ຳກວ່າ 10 ເນາະ. ໂອ້ 10 ກວ່າປີເນາະ ຮຸ່ນໃດຂອງໄທນະ ທົນຈິງ ຕັ້ງແຕ່ສະໄໝ ອັນເຮົາຈະໃຊ້ລົດຫຼາຍເກັບຫຼາຍ ເພນຫຍັງກັນນະ ແຕ່ໃຊ້ໄດ້ 10 ກວ່າປີແລ້ວ ຕົວທີ່ມັນເສຍ ພີ່ນ້ອງ ມັນພັງແລ້ວ ເພື່ອມັນຂາດ ມີໝ່ອງຂອບມັນ ແລ້ວເຮັດໃຫ້ໄຟນະ ໄຟຮົ່ວເນາະ ໄຟຮົ່ວ ໃຊ່ ໄຟມັນບໍ່ເຢັນນະນະ ໄຟ ໂອເຄ ເອົາ ດຽວເພິ່ນຊິມາລອງໄຟໃຫ້ໄດ໋ພີ່ນ້ອງ. ນັ່ງໄດ້ນະ ນັ່ງໄດ້ນອນໄດ້ເພິ່ນວ່າ. ເຈົ້າຂອງຮ້ານຂາຍເອງພີ່ນ້ອງ ຊື້ງ່າຍຂາຍຄ່ອງ ພີ່ນ້ອງຄັກອັນນີ້ນະ ຫັ້ນ ໂຕກຽວຢາກໄດ້ອີກ ຢາກໄດ້ອີກແລ້ວ ຢາກໄດ້ອີ່ຫຍັງ ນອນຕຽງ ນອນຕຽງດຽວ ເນາະ ນອນຕຽງໃຫຍ່. ອັນນີ້ຂອງຄົນມີຄູ່ຫຼືເປົ່າ? ຄົນມີຄູ່ ມີຄູ່ກ່ອນຄ່ອຍມາຊື້. ໃຊ່ ມີຄູ່ຈັ່ງມາຊື້ພີ່ນ້ອງເອີຍ. ເອົາ ລອງໄຟໃຫ້ກ່ອນ. ເຈົ້າຂອງຮ້ານຂາຍເອງເດ້ພີ່ນ້ອງເອີຍ. ມີຄົບທຸກຢ່າງເລີຍ. ໂຕກຽວ ເພິ່ນຂໍຊ່ອງຢູທູບແລ້ວລ່າສຸດ. ບໍ່ ໂດຍ ຂອບໃຈຫຼາຍໆແມ່. ໂດຍ ດຽວລູກເຂົ້າໄປຕິດຕາມ ນ້ອງລູກຊິທັກແຊລົງ ບໍ່ແຊລົງໃຫ້. ສ້າງດົນແລ້ວບໍ່ນ້ອງ? ເຂົ້າບໍ່? ໄຟເຂົ້າໄໝ? ໂອ້ ເຂົ້າແລ້ວ. ໂອ້ ສຸດຍອດເລີຍພີ່ນ້ອງ. ອໍ ໂອເຄ. ຂອບໃຈເດີ ໄປປ່າກ່ອນ. ໂດຍ. ຂອບໃຈເດີແມ່ເດີ ເຮົາໄປປ່າກ່ອນ. ໂດຍ. ໄປໃສບັດນີ້? ໄປວຽກ. ເອົາ ລາຄາທີ່ເພິ່ນລົດໃຫ້ເທົ່າໃດລະ? ລອງນອນເບິ່ງກ່ອນເດີ. ຫຶ? ໂຕກຽວ ລາຄາທີ່ເພິ່ນລົດໃຫ້ເທົ່າໃດ? ຮະ? ຈັກລົດໃຫ້ເທົ່າໃດ? ເອົາ ເພິ່ນກະຊິຫໍ່ກ່ອນເດ້ພີ່ນ້ອງ ບາດນີ້ ຫໍ່ເພື່ອເພິ່ນຈະເອົາໃສ່ກ່ອງ ແລ້ວກະແບບບໍ່ໃຫ້ເພິ່ນມີລອຍຂີດຂ່ວນເນາະ. ຫໍ່ແບບນີ້ ນີ້ໆໆ ຫໍ່ແບບນີ້ເລີຍ. ທຸກໜ່ວຍຕ້ອງໄດ້ຫໍ່ເບິດ ກັນຂີ້ຝຸ່ນ ກັນອີ່ຫຍັງເນາະ. ຊຸບ ຮຽບຮ້ອຍ. ຕູ້ເຢັນກະເອົາມາຮອດເຮືອນແລ້ວພີ່ນ້ອງເນາະ. ໂຕກຽວກະຮູ້ສຶກດີໃຈຫຼາຍເນາະ ທີ່ FC ເພິ່ນຊື້ຕູ້ເຢັນໃຫ້. ຈັ່ງໃດກໍຂໍຂອບບຸນຂອບຄຸນພີ່ FC ຫຼາຍໆເດີ ອ້າຍ FC ເນາະ ທີ່ເພິ່ນຢູ່ຕ່າງປະເທດພີ່ນ້ອງ. ຂອບຄຸນທີ່ເພິ່ນເມດຕາ ແລ້ວກະເອັນດູຄອບຄົວເຮົາເນາະພີ່ນ້ອງ. ດີໃຈຫຼາຍ ຂໍໃຫ້ເພິ່ນສຸຂະພາບຮ່າງກາຍແຂງແຮງເດີ. ໄປມາທາງໃດກໍຂໍໃຫ້ແຄ້ວຄາດປອດໄພເນາະ. ສາທຸພີ່ນ້ອງເອີຍ. ດີໃຈແຮງໄດ້ຕູ້ເຢັນ ກໍແບບເຮັດຫຍັງບໍ່ຖືກເນາະ ແບບວ່າ ແບບມັນດີໃຈຫັ້ນນະພີ່ນ້ອງ. ດີໃຈແຮງ ເພາະວ່າມັນເປັນສິ່ງຈຳເປັນທີ່ຕ້ອງໃຊ້ໃນຄົວເຮືອນນະພີ່ນ້ອງ. ຈຳເປັນອີ່ຫຼີເດ້ ຕູ້ເຢັນນະ ສຳລັບນ້ອງໂຕກຽວຈຳເປັນທີ່ສຸດເລີຍພີ່ນ້ອງເອີຍ. ດີໃຈແຮງ ມື້ນີ້ກໍໄດ້ເນາະ ທາງຮ້ານເພິ່ນກະຫຼຸດລາຄາໃຫ້ພີ່ນ້ອງ. ຄືຮ້ານແລກຫັ້ນເນາະ ກະລາຄາກະຢາກສູງຢູ່ ແພງຢູ່ ແຕ່ກະເພິ່ນກະຫຼຸດຢູ່ພີ່ນ້ອງ. ແຕ່ວ່າຮ້ານນີ້ຫາ ເພິ່ນກະຫຼຸດ ເພາະວ່າມີໂປແບບລ້າງສະຕັອກ ແລ້ວກະສົ່ງຟຣີຫັ້ນນະພີ່ນ້ອງເອີຍ. ກະຖືວ່າໂອເຄເນາະ ເພາະວ່າລາຄາເພິ່ນຫຼຸດໃຫ້. ປົກກະຕິຫາ ລາຄາຕູ້ເຢັນໂຕນີ້ນະ 8.5 ຄິວນີ້ 10,000 ກວ່າບາດພີ່ນ້ອງ. ແລະເພິ່ນໂປເອົາອັນສິນຄ້າອອກຫັ້ນນະ ເພາະວ່າຊິເອົາສິນຄ້າມາໃໝ່ເນາະ ກໍເລີຍເຫຼືອຢູ່ 8,300 ແລ້ວກະຫັກຄ່າທີ່ວ່າເພິ່ນບໍ່ໄດ້ໄປສົ່ງໃຫ້ຫັ້ນນະ ແລ້ວກະເຮົາເອົາມາເອງນະພີ່ນ້ອງ. ເພິ່ນກໍຫຼຸດໃຫ້ອີກ ເຫຼືອ 8,100 ບາດ 8,100 ບາດເນາະ ນ້ອງໆ 8,100 ບາດພີ່ນ້ອງ. ນ້ອງໂຕກຽວກໍ ໂອ້ຍ ມີແຮງ ດີອົກດີໃຈແຮງພີ່ນ້ອງເອີຍ. ໄດ້ຕູ້ເຢັນແລ້ວກໍຊິສະດວກສະບາຍແລ້ວບາດນີ້ພີ່ນ້ອງ. ອີ່ມອົກອີ່ມໃຈບໍ່? ອີ່ມໃຈຂະໜາດເລີຍມື້ນີ້ນະພີ່ນ້ອງເອີຍ. ເພາະວ່າຊອງແຂງມັນກະສ່ຳຕູ້ເຢັນນ້ອຍໜ້ອຍໜຶ່ງພີ່ນ້ອງ ຊອງແຊ່ແຂງຫັ້ນນະ ຊອງຟຣີດນະ ແຊ່ຟຣີດນະ. ບັດນີ້ຊອງທາງລຸ່ມອີກ ໃຫຍ່ຂະໜາດເລີຍພີ່ນ້ອງ. ມີຄວາມສຸກຫຼາຍມື້ນີ້ເນາະ. ເອົາ ພີ່ນ້ອງ ສຳລັບຄລິບນີ້ກະຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊເດີ ແລະທີ່ສຳຄັນບໍ່ກົດຂ້າມໂຄສະນາ. ພົບພໍ້ກັນໃໝ່ຄລິບໜ້າເດີພໍ່ແມ່ພີ່ນ້ອງ. ສະບາຍດີ ບາຍບາຍ.